2000ခုနှစ်မြန်မာနိုင်ငံတရားစီရင်ဆုံးစာမျက်နှာနံပါတ်333ဦးအောင်ဝင်းခေါ်ဦးအောင်ဟုန်နဲ့ဒေါ်ငွေအစီရင်ဆုံးအော်ဒီယိုဘုတ်ကိုအထက်တန်းရှိနေဦးအောင်ခိုင်ဦးအထက်တန်းရှိနေဒေါ်ပြပြဖြူတရားလွတ်တော်ရှိနေဦးထိန်လင်းဦးတို့မိသားစုကစီစဉ်ဆောင်ရွက်ပြီးဒေါ်ဖြူတီကျော်မှဖတ်ကြားခြင်းဖြစ်ပါသည်တရားမှအထူးအယူခံမှုတရားရုံးချုပ်ဒုတိယတရားသူကြီးချုပ်ဦးတန်းဦးတရားသူကြီးများဖြစ်ကြသောဦးခင်မင်းနှင့်ဒေါက်တာတင်အောင်ရေးတို့ရှိတွင်ဦးအဝင်းခေါ်ဦးအဟောင်းနှင့်ဒေါ်ငွေကွယ်လွန်သူဦးခင်မောင်၏တရားဝင်ကိုယ်စားလှယ်တရားမှကျင့်သောဥပဒေအမိန့်27နီး69မရွှေမပြောင်းနိုင်သောပစ္စည်းလက်ရောက်ပေးအပ်ခြင်းကိုခုခံတားဆီးခံရလျင်ယင်းကဲ့သို့ခုခံတားဆီးခံရကြောင်းကိုတရားရုံးသို့တိုက်တန်းလျှောက်ထားနိုင်ခြင်းယင်းဤဥပဒေအရလျှောက်ထားရာတွင်ကာလစီကတ္တအဥပဒေပထမဆရာအမတ်စင်169ရာခုခံတားဆီးခံရသည့်နေရကစ၍ချက်ပေါင်း30အတွင်းလျှောက်ထားခံရခြင်းတရားမှချစ်တော်ဥပဒေအမိန့်27နီး35အရာအဝရန်ထုတ်ပေးရန်အကြိမ်ကြိမ်လျှောက်ထားနိုင်ခြင်းဆုံးဖြတ်ချက်တရားမှတ်တော်ဥပဒေအမိန့်27နေဥပဒေ69တွင်မရွှေမပြောင်းနိုင်သောပစ္စည်းလက်ရောက်ပေးအပ်ခြင်းကိုတဦးဦးကခုခံတားဆီးလျင်ယင်းကဲ့သို့ခုခံတားဆီးကြောင်းတရားရုံးသို့တိုက်တန်းလျှောက်ထားနိုင်သည်ဟုပြဋ္ဌာန်းထားသည်ဤနေဥပဒေအရလျှောက်ထားမှုပြုလုပ်နိုင်သူမှာတရားနိုင်သာဖြစ်သည်တရားရုံးသည်မိမိသဘောအရာဖြစ်စေပြီးလေ၏အစီရင်ခံစာအရာဖြစ်စေတရားရှုံးဤလျှောက်ထားချက်အရာဖြစ်စေစုံစမ်းရန်အမိန့်မချနိုင်ပေ။တရားနိုင်သည်ဤဤဥပဒေအရလျှောက်ထားရာတွင်ကာလစီကတ္တအဥပဒေပထမဆရာအမတ်စင်169အရာခုခံတားဆီးခံရသည့်နေရကစ၍ချက်ပေါင်း30အတွင်းလျှောက်ထားရမည်ဖြစ်သည်။ဓမ္မံဆုံးဖြတ်ချက်ကာလစီကတ္တအဥပဒေအရာသမထားသည့်စီကတ္တကာလကျော်လွန်ပြီးမှလျှောက်ထားလာသည့်ဥခင်မောင်ဤလျှောက်ထားချက်အပေါ်တရားရုံးကစုံစမ်းမှုပြုလုပ်ရန်အမိန့်ချမှတ်ခြင်းမှာဥပဒေနှင့်ညီညွတ်ခြင်းမရှိပေ။အမှန်အားဖြင့်လက်ရောက်ပေးအပ်စီရန်ဒီဂရီရရှိထားသူတရားနိုင်သည်လက်ရောက်ပေးအပ်စီရန်ဒီဂရီအတည်ပြုရာတွင်ခုခံတားဆီးဟန့်တားခြင်းခံရလျင်တရားမှချစ်တော်ဥပဒေအမိန့်27နီးဥပဒေ69အရလျှောက်ထားရန်တာဝန်မရှိချေနီးဥပဒေ35အရဝရမ်းထုတ်ပေးရန်ဖြစ်စေနီးဥပဒေ36အရဒီဂရီအတည်ပြုပေးရန်ဖြစ်စေထပ်မံလျှောက်ထားနိုင်သည်ယင်းသို့ထုတ်ပေးသည့်ဝရမ်းကိုခုခံတားဆီးခြင်းခံရလျင်နီးဥပဒေ69အရအရေးယူဆောင်ရွက်ရန်အတွက်လျှောက်ထားခွင့်အသေးရရှိမည်ဖြစ်သည်ထပ်မံဆုံးဖြတ်ချက်တရားနိုင်သည့်တရားရှုံး၏ညွှန်ကြားချက်အရတရားမှချက်တော်ဥပဒေအမိန့်27နီးဥပဒေ69အရလျှောက်ထားရာတွင်ကာလစီကတ်သက်ကျော်လွန်နေသည့်အတွက်ရင်းလျှောက်လွှာကိုပါလက်ခံရပါကတရားနိုင်အနေဖြင့်နင့်နာမှုရှိနိုင်မရှိနိုင်ကိုစဉ်းစားသည့်အခါတရားနိုင်သည့်တရားမှချက်တော်ဥပဒေအမိန့်27နီးဥပဒေ35အရအဝရန်ထုတ်ပေးရန်အချိန်ချင်းလျှောက်ထားခွင့်ရှိသည့်အပြင်အဝရန်ကိုခုခံတားဆီးခြင်းခံရပါကစီကတ်တကာလအတွင်းတရားမှချစ်တော်ဥပဒေအမိန့်27နေဥပဒေ69အရလျှောက်ထားခွင့်အသေးရရှိသည်ဖြစ်၍နင့်နာမှုရှိသည်ဟုမဆိုနိုင်ချေအယူခံတရားလိုအတွက်ဦးမင်းလွင်တရားရုံးချုပ်ရှိနေအယူခံတရားပြရာအတွက်ဦးကြားတရားရုံးချုပ်ရှိနေရန်ကုန်တိုင်းတရားရုံး1993ခုနှစ်တရားမကြီးမှုအမှတ်388တွင်ဥခင်မောင်ကဦးတော်မီခေါ်ဦးစိုးမင်းခေါ်ဦးဖုံမန်းတို့အပေါ်လာတာမျိုးနယ်မဟာဗန္ဓုလလန်အမှတ်600နှစ်ဒုတိယထက်မှအခမဲ့ခွင့်ပြုချက်ဖြင့်ထားသူအားနှင်ထုတ်ပေးစီလိုမူဆွဲဆိုရာတိုင်းတရားရုံးကအမှုကိုပါလက်ခဲ့သည်တိုင်းတရားရုံး၏စီရင်ချက်နှင့်ဒီဂရီကိုမချေနှံ့၍ဥခင်မောင်ကတရားရုံးချုပ်သို့အယူခံဝင်သည့်အခါတရားရုံးချုပ်ကတိုင်းတရားရုံး၏စီရင်ချက်နှင့်ဒီဂရီကိုပယ်ဖျက်ပြီး
उखे माउस्वे सोती अटाई अनाई डिग्री चामती असोबा डिग्री गो उखे माउंगा टाई डियायों सारी मो अमा छाव मिन्साव कोसा छाव डुए अटी बूती अखा टाई डियायों गा डियामा चेटो उबदे अमें नसदे नी उबदे तोंसंगा या वरान थो सिंदी उआ विंको उआ होंगा अचें पिय खांगो डियाशो इमीकें टोमेम्याकें टामा वे यूबी แล้วยาชีทาดีโกจ้องผิวเย่สารีอดีตผิวเจงโกคู่กันทาสีดีเจียนนายค่ะเจียมาเจนทาวุบดีอเมนัสเดนิวบดีโกจะขออย่าสงสารโมผิวเราเบียนชาวทาดีท้ายเดียยงค่ะสงสารโมผิวเราบีนาวัววันดีเจียชงกูจะเจียมีตาดอจ้องมาชีเวคู่กันทาสีหันตาจ้องช่วยยาเดเพียอเชนเพียกันโกเจียนนายดู แล้วเอาไปเสียอเมนจามันดีมัววิ่งก็วัวห้องก็สูบว่าเมงโก้มาเจนนัดเพียที่อายุเจ้าตัวเป็นเสมาชาวทาร์ดเลยว่าละเชิงขยายยุ้ยถ้ากูอยากเสียเสียคนเนี่ยที่อาศัยอยู่อุบัติภูมิมาชาวยาที่อายุเจ้าอีอเมงโก้ยันเลสเสียเสียงเบียชาวทาร์ดเถอะค่ะที่อายุเจ้าอัดทุกข์ยงก้าเอาไว้เป็นนาโก้อัดทุกข์อายุกับข้อยงเพียงจานายน อัตัวอยู่กันเว้นเว้นอยู่กันดีพี่สิเอวรังโก้คู่กันทาสีดีเนมาสายวิเจ้าต้องใจจอลงบีมาที่อายุอีหลังยุ่งใจยะที่ยานายกาที่ยามาเจ้าอุบะเดอเมนัสเดนี่กูจะขวัญยะชาวไทยยาด้วยสิ่งใดจอลงเจ้ามาชี้เจ้าที่อายุเจ้าอีส่งเบียจัดดีอุบะเดนี่ยิ่งยุ่งเช่นชีมาชีอายุกันที่ยาโลอีเช่นนี้กะยังคงได้ที่อายุกา พี่สิเอวรังโกอธิบดีนี่ดีนั่นเสียต้องลาโกซะเจ้าในพี่เจ้าอายุกันเดียร์โลอู่หวังเองก็อาศัยว่านั่นเสียต้องลาโกซะเจ้าในด้วยวันนั้นโกคู่กันทาสีเจ้าปีเล็กก็นั่นเสียต้องลาโกซะเจ้าในด้วยอาศัยเห็นขนาดเจ้าอายุกันเดียร์ใหญ่เดียร์นายอู่เขมังก็เดียร์มาเจ้าอู่บดีอเมนัสเดนิอู่บดีโกซะขวัญยะอาศัยอยู่เบียบายัง สันนิยาเชลากูจะเช่าในด้วยเช่าท่าเจ้ากาลสิกันแต่เอาบดีปัทมาเสียอาเมเสดียาเช่าสักคนด้วยมาช่วยมาเปล่าในตัวพี่สิโกดีกรีจ่ายพี่สิดีกรีอดีตผู้เลี้ยงจ่ายพี่สิไปเอียคู่แข่งเจ้าตัวดีมาหูท่าสิเจ้าเช่าท่ามือโกคู่แข่งดีตัวมาหูท่าสิดีเนียมาใส่เจ้าบางต้องเสียด้วยเช่าท่ายามีหูพี่แทนเจ้าพี่สิเอาวันงู ผู้การดีนี่มาใส่เวงานนี้ป้าจ๋ามาเรียนนายก็ชาวท่าเจนพี่เวสิ่งใดจะลงเจมาชี้เจ้าเรียนยงโจก้าส่งพี่เจนดีอุบลีนี่ยิ่งโยเชมาชี้เจ้าเรียนมาเจ้าอุบลีอเมนัสเดนิอุบลีกูจะขวัญยาเรียนนายก็ชาวท่าอย่าด้วยกันแต่ท่าดีสิ่งใดก็ลายยังต้องใจกูเรียนยงก้าโยจ้าดีอาจารย์เจ้าโจมีเจมาพิวเราหนายเจ้าเรียนยงอีอเมนเจ้า สิ่งใดก็ล่ะจงมีเป็นนายเจ้ามาชี้เจ้าทูเจ้าสิ่งใดก็ล่ะจงลงเจ้ามาชี้เจ้าที่อายุเจ้าอีสิ่งส่งพิจารณาดีอุบลีเนี่ยมันยิ่งยอดดีมาเมียนตาเจ้าชาวเลดเดียบยาดีอายุขันที่เอวยังอีเช่นนี้ก็ท่านที่อายุอีนุ่งจ้าเจียอุกเข้ามาดีนั่นจะต้องยังคนละกุศลชาวนี้ด้วยเดี๋ยวมาเจ้าอุบลีอเมนัสเด นิวบดีกูจะขวัญยาชาวท่าเจมากาลสิกันแต่มาจอลงเจ้าตายที่อายุงาเดี๋ยวมาเจ้าอุบดีอเมนัสเดนิวบดีเตียเน่จงมองเจ้าอเมนชามาเคบีนเอาโอเคมองกาวันนั้นท่านมาชาวท่าเกียมูลายงกาเดี๋ยวมาเจ้าอุบดีอเมนัสเดนิวบดีกูจะขวัญยาชาวท่าเย่ท่านมันยุ่งจ้าเกี่ยวโทโต้โอเคมองกา อาวันนั้นท่านมาชาวท่าอย่าด้วยอู่อ่างเวงก้ากันก็ยังเจ้ามาเป่าเป่าดีแต่เพียกาลสิกันแต่มาจอลงเจ้าเมียนตาเจ้าอู่เข้ามาอีอาวันนั้นท่านมาเท่าเบียนชาวท่าเจ้าบอกอู่อ่างเวงอันนี้เพียกันก็ยังเส้นดูไม่เอาชีเดียวเจ้าตัวเพียอู่เข้ามาอ่ะต้องยังอาลากูจะเช่าหนี้ด้วยอเมนชามาเขียบีเนาะวันนั้นเท่าเบียนอาเต้ท่านมาชาวท่าเกี่ยวเจ้าเป่าเป่าเจ้า ทอดูวันนั้นเต้าเบียนชาวท่าเจ้าบอกอู่อ่างเวงก้ากันก็มาด่า
Toto can go be now, the la doin, dear machet over day, a main a set day, new over day goes a coin ya, so then be ya, shout I am if you tell. Pobia ba see in toa ya, when I at this shout out when she re, Toto, at that when I shout out the apple, can go darsi mushili, Toto can go the nema, the la doin, dear machet over day, a main a set day, new over day goes a coin ya, shout out when she tell. ตัวบ่ายเวอีอมูโกกาลาสิกันตะจอลนเจมะชิจองชอกเลติ่นเปียติมะชุ่ยมะเปียงไหนตอเปสิโกจีกรีอะอะจีปุยาตวยคู่กันติยะตวยสงซัมมูปิ่วลุบไปยันชอกทามูดิกาลาสิกันตะอะอุบะเดปะทะมาเสียอะมะเซนเตียชอกซะขวนเนตะสายดิเจนอะมะเซนเตียชอกซะขวนตวยออบ่าจายเปียทันนาดิ ရှောက်ထားမှုအမျိုးအမည်တရားချောက်ဆက်ခွန်မရှိမပြောင်းနိုင်သည့်ပစ္စည်းကိုဒီဂရီကျရွေးပစ္စည်းဒီဂရီအတီးပြုလို့ရောင်းချရွေးပစ္စည်းပေးအပ်ရာခုခံကြောင်းသို့မဟုတ်ဒါစီကြောင်းရှောက်ထားမှုကန်တတိကာလရပောင်း30အစားပြုရေးတွဲရမည်ကာလခုခံသည့်သို့မဟုတ်ဒါစီသည့်နေရာကစရွေးတရားရုံးချုပ်ကဥက္ကမောင်၏ရှောက်ထားချက်သည် ကာလာစီကန်တက်မကျော်လွန်ချောင်းကိုအောက်ပါတိုင်းသုံးသက်သည်ဥအဝင်းက23လ96နှစ်တွင်အဝရန်းကိုဒါစီခုခံခဲ့သည်ဖြင့်တရားနိုင်ဥက္ကမောင်ကအဝရန်းထပ်မံထုတ်ပေးရန်ရှောက်ထားခဲ့သည်တရားရုံးကလည်းဥအဝင်းဤကန့်ကွက်ချက်အပေါ်စုံစမ်းစစ်ဆေးမှုပြုလုပ်ပြီးနောက်တရားမှချင်းတော်ဥပဒေအမိန့်27နီးတရားနှင့်အကျုံးမဝင်ကြောင်း356နှစ်တွင် ချမှတ်ခဲ့သည်တရားနိုင်ကအဝရန်းထပ်မံရှောက်ထားပြန်ရာမူလယုံကနှစ်ဖက်ချားနာပြီးနောက်တရားနိုင်အနေဖြင့်ထိုးရှောက်ထားသည့်ရှောက်လွာကိုတရားမှချင်းတော်ဥပဒေအမိန့်27နီးကိုးဆက်ခွန်အရရှောက်ထားရန်ဖြစ်ကြောင်းနှင့်အဆိုပါရှောက်လွာအပေါ်စုံစမ်းစစ်ဆေးပြီးသည့်အထိဇာတိမှုအားဆိုင်းငံ့ထားရန်အမိန့်ချမှတ်ညွှန်ကြားခဲ့သည်အဆိုပါမူလတိုင်းယုံ၏ 23ရက်9လ96ရက်စွဲပါအမိန့်ညွှန်ကြားချက်အရတရားနိုင်ဥက္ကမောင်ကဖော်ပြပါဥပဒေအမိန့်27နီးကိုးဆက်ခွန်အရရှောက်လွာတင်သွင်းခဲ့ရသောကိစ္စတွင်ကာလစီကန့်သက်ကျော်လွန်ပြီးဖြစ်သည်ဟုဆိုရန်အသင့်မီမဟုတ်ပေတရားမှချင်းတော်ဥပဒေအမိန့်27နီးဥပဒေကိုးဆက်ခွန်တွင်မရှိမပြောင်းနိုင်သောပစ္စည်းလက်ရောက်ပေးရခြင်းကိုတဝူးဦးကခုခံတားဆီးလျင် ရှင်းကဲ့သို့ခုခံတားဆီးကြောင်းတရားရုံးသို့တိုင်တန်းလျှောက်ထားနိုင်သည်ဟုပြဌာန်းသည်။ဤနည်းဥပဒေအရရှောက်ထားမှုပြုလုပ်နိုင်သူမှာတရားနိုင်သာဖြစ်သည်။တရားယုံသည်မိမိသဘောအရဖြစ်စေ၊ဘီလိအစီရင်ခံစာအရဖြစ်စေ၊တရားရှုံး၏ရှောက်ထားချက်အရဖြစ်စေ၊စုံစမ်းရန်အမိန့်မချနိုင်မေ။တရားနိုင်သည်ဤနည်းဥပဒေအရရှောက်ထားရာတွင် ကာလာစီကန်တက်အုပ်ဥပဒေပထမဆရာအမတ်စင်136ခွန်အရခုခံတားဆီးခံရသည့်နေရာကစ၍ရပောင်း30အတွင်းရှောက်ထားရမည်ဖြစ်သည်တိုင်းတရားယုံကတရားမှချင်းတော်ဥပဒေအမိန့်27နေဥပဒေ35အရထုတ်စင်းသည့်ဝရန်းကိုဦးအဟုတ်ခေါ်ဦးအဝင်းကခုခံတားဆီးသည့်နေ့မှ27ရက်3လ96နေ့ဖြစ်သည်ဥက္ကမောင်က တရားမှချင်းတော်ဥပဒေအမိန့်27နေဥပဒေ96အရရှောက်ထားသည့်နေ့မှာ12ရက်8လ96နေ့ဖြစ်ရာကာလစီကန်တက်အုပ်ဥပဒေအရသတ်မှတ်ထားသည့်ရပောင်း30ထက်များစွာကျော်လွန်နေကြောင်းတွေးရှိရသည်ကာလစီကန်တက်အုပ်ဥပဒေအရသတ်မှတ်ထားသည့်စီကန်တက်ကာလကျော်လွန်ပြီးမှရှောက်ထားလာသည့်ဥက္ကမောင်၏ရှောက်ထားချက်အပေါ် တရားရုံးကစုံစမ်းမှုပြုလုပ်ရန်အမိန့်ချမှတ်ခြင်းမှာဥပဒေနှင့်ညီညွတ်ခြင်းမရှိပေ။အမှန်အားဖြင့်လက်ရောက်ပေးအပ်စီရန်ဒီဂရီရရှိထားသူတရားနိုင်သည်လက်ရောက်ပေးအပ်စီရန်ဒီဂရီအတည်ပြုရာတွင်ခုခံတားဆီးဟန်တားခြင်းခံရလျင်တရားမှချင်းတော်ဥပဒေအမိန့်27နေဥပဒေ96အရရှောက်ထားရန်တာဝန်မရှိခြင်း။နေဥပဒေ36အရဝရမ်းထုတ်ပေးရန်ဖြစ်စေ နေဥပဒေ36အရဒီဂရီကိုအတည်ပြုပေးရန်ဖြစ်စေထပ်မံလျှောက်ထားနိုင်သည်ရင်းသို့ထုတ်ပေးသည့်ဝရမ်းကို
Hukan dasi jen kaya le, miu bade kosa kwa ya, ayye yu sangye ya dwa, shao ta kwa ya te ya shi mi pite di. Teya nai di, teya yong yi nyong jia jia ya, teya ma jen to u bade, amay na sa te, miu bade kosa kwa ya, shao ta ya dwe, kala si kan ta jo lo ne di ya dwa, jen shao lo ago, pa la kaya ba ga, teya nai ya ne pye, nien na mu shi nai ma shi nai go, sin sa di ya ka, Teya nai di, teya ma chen to u bade, amay na sa te, ni u bade tong sa ngā ya, a wadaan to be ya, a chen chen shao ta kwen shi di apie, a wadaan go, kukan ta si chen kaya ba ga, si kan ta ka la a juen, teya ma chen to u bade, amay na sa te, ni u bade ko sa kwa ya, shao ta kwen a te ya shi di pi yue, nien na mu shi di hu ma so na je. To jau, cha na le a shi do, piata na ne sa leen bi, Aw ba dain piso lai di. Pisi awarangu kukan ta si di ne ma sa yue, jepang tong se jolong bi ma, dey ayo yi lan yon jay aya, dey a nang ga, dey a ma chen ta uba de, amin na sa de, ni go za kwa ya, shao ta ya dwe, si kan ta jolong jay ma shi jau, dey ayo yi song pia cha di, uba de ne yin yu jay ma shi jau. Mi ya tu ayo ka mu go, kwen piu bi, ตรงเสียเช่าลากูจะคงยาสวยปะแต่เดียวอยู่อเมริกาเชื่อไม่กว่าที่พูดดีเดียวช่วยอเมริกาโก้ไปเพื่ออะไรดีซาริมูโก้อุบลีเนี่ยนี่สั่งสั่งเยอะแยะแต่เดียวอยู่อ่ะยังจะอะไรดีเสียงมันทำไม